ଚାଲନ୍ତୁ ଏବେ ମାମାର ଦ୍ୱିତୀୟ ଓଷା ପାଇଁ ମନ୍ଦିରକୁ ଯିବା ପୂଜା କରିବା ପାଇଁ। ହାଇ ଗାଇସ୍, ମୁଁ ବି ରେଡ଼ି ହେଇଗଲିଣି, ମାମା ବି ରେଡ଼ି ହେଇଗଲାଣି, ଭୋଗ ବି ରେଡ଼ି ହେଇସାରିଲାଣି। ଦେଖନ୍ତୁ ମାମା ବି ରେଡ଼ି ହେଇଗଲାଣି। ଦ୍ୱିତୀୟ ଓଷା ପାଖରେ ପହଞ୍ଚିଲା ପରେ ଆପଣମାନଙ୍କୁ ମୁଁ ବ୍ଲଗ୍ କରି ଦେଖେଇବି। ହାଇ ଗାଇସ୍, ଏବେ ଆମେ ପହଞ୍ଚିଗଲେ। ଦେଖନ୍ତୁ ପୂଜା ଷ୍ଟାର୍ଟ ହେଲାଣି। हाय गाइस, पूजा सरला ଏବେ ଆମେ ଘରକୁ ବାହାରିଲୁ। ପୂଜା ସରଲା, ଆମେ ସକାଳ କରି ଯାଉଛୁ, ଆପଣମାନଙ୍କୁ ବ୍ଲଗ୍ କରି ଦେଖିବୁ। ହାଇ ଗାଇସ୍, ମୁଁ ଆପଣମାନଙ୍କୁ କହିଥିଲି ଆମେ ଗାଡ଼ିଆ ପାଖକୁ ଯିବୁ। ଦେଖନ୍ତୁ 4:30 ହେଲାଣି। ମୁଁ ସେଠି ପହଞ୍ଚି ସାରିଲା ପରେ ଆପଣମାନଙ୍କୁ ବ୍ଲଗ୍ କରି ଦେଖେଇବି। ହାଇ ଗାଇସ୍, ଏବେ ଆମେ ଗାଡ଼ିଆ ପାଖରେ ପହଞ୍ଚି ଗଲୁ। ଏବେ ସକାଳ ବି ହେଇସାରିଲାଣି। ଦେଖନ୍ତୁ ମାମା ହରିକି ସମସ୍ତେ ଚାଲି ଯାଉଛନ୍ତି। ଆମେ ପହଞ୍ଚି ଗଲୁ, ସମସ୍ତେ ଗାଧଉଛନ୍ତି, ତାପରେ ପୂଜା ଷ୍ଟାର୍ଟ ହବ, ତାପରେ ଆମେ ଭୋଗ ଖାଇବୁ। भाई वो अपने ऊपर क्या ना मामा दीना
जल्दी से देखिया अल्लाह मो भोग बाजियो चल भोग डाला रहा से अरे सुबह कर किया खाओ ना बोलो खाओ देखो दाना तारी को खाली जोको वरती दुरु तुम पड़ो मुझे कौन खाए ए पूजा सौदा एबे समझ में जाउची काट देली मु से भोग काट दौनु टांग दो ताऊ दौनु हाय गाइस अबे हमें मंदिर रे आसिलु चलंतु देखिबो मामा कोरोना रसे कर घंटा पर कोरोना पक्षी जाउची चलंतु देखिबा मामा रे कोन चाहिए एटा घंटा होउची हाय गाइस आज हम घरे घंटा होची किए खाइबा आसंतु एबे मु खाइबी केमिते जी मामू को कहबी जी आज मुझे भल लगे लाइक शेयर कमेंट करने भूलिए नहीं। नमस्कार, जय जगन्नाथ।